ନମସ୍କାର, ଜୟ ଜଗନ୍ନାଥ। ଆଉ ଏକ ନୂଆ ଫ୍ରେଶ ବ୍ଲଗକୁ ଆପଣମାନଙ୍କୁ ସ୍ୱାଗତ। चलो भाई, देखो अब मैं क्या करता हूँ। ଭିଡିଓଟି ଷ୍ଟାର୍ଟ କରିବା ପୂର୍ବରୁ ଆପଣମାନେ ଭିଡିଓଟିକୁ ଗୋଟେ ଲାଇକ୍ କରିଦିଅନ୍ତୁ ଆଉ ଗୋଟେ ଛୋଟିଆ ସବସ୍କ୍ରାଇବଟେ କରିଦିଅନ୍ତୁ, କାହିଁକି ନା ଆପଣମାନେ ପଛରେ ଭୁଲିଯିବେ, ମୁଁ ଜାଣିଛି। नहीं। ଭିଡିଓଟି ଷ୍ଟାର୍ଟ କରିବା ପୂର୍ବରୁ ପ୍ରଥମେ ତ ଦେଖେଇବି ଆମର ମ୍ୟାଡାମ ବର୍ଷାଙ୍କୁ, କାହିଁକି ନା ସିଏ ତିଆରି କରିଛନ୍ତି ଗୋଟିଏ ଗଜା। ଗୋଟିଏ ନା କେତେଟା? ସିଏ ତିଆରି କରିଛନ୍ତି ଗଜା, କାହିଁକି ନା ବାହାରେ ବର୍ଷା ଆଉ ଭିତରେ ବି ବରଷା। ବାହାରେ ହଉଛି ପ୍ରବଳ ବର୍ଷା, ଭିତରେ ହଉଛି ବର୍ଷାର ଗଜା। ସମୋସା କିଏ ଖାଇବ? ମୁଁ ଖାଇବି। ଏଟା ଗଜା ନା ସମୋସା? କାନା, କଣ ହଉଛି? ଭଜା। ଭଜା। ଗଜା ହଉଛି? ଭଜା ହଉଛି ଏଇଟା, ଭଜା। ଗଜା। ବର୍ଷା ବନଉଛନ୍ତି ଗଜା। ଏଇଟା ହଉଛି ଆମର କଣ ଏଇଟା? ଏଇଟା ହଉଛି ଚିନି ପାଣି। ନି ହେଲା ପରେ କେନ୍ତା ଯେ। ଚାସନି। ଏଥିର୍ ଲାଗି ନାହିଁ କି ଆପଣ ବନେଇ ଜାଣି ନାହାନ୍ତି, ଏମିତି ବନା ହୁଏନି। କେନ୍ତା କରି ହେବା? ଏ ପ୍ରଭୁ। କେନ୍ତା କରି ହେବା? କିଏ ଆଇছে ଯେ କବାଟ ଖୋଲବ? ଓ, ହିରୋ। ସ୍କୁଲ ଯାଉଛୁ କେଁ? ସ୍କୁଲ ଯାଉଛୁ? ତମରଟା କେତେ ଦୂର ଗଲା? ତେଲ ବସିଛି। ବଂଶୀ ବାଲେ ମୋହନ ପ୍ୟାରେ, ମୋର ଗଜା ସାଙ୍ଗେ ମୋର ତେଲ ନେ ମିଶେଇ ଦେ। ମୁଇଁ ପାଗଲ ହେଇଗନି ନ ବୋଲ। ଅଛି? କୋଉଠି ଅଛି? ପପକର୍ନ ନାହିଁ। ପପକର୍ନ ନାହିଁ। ଆଜି ଆମେ ଆଣିଛୁ ଚୁନା ମାଛ। ପୋହଳା, ଛୋଟ ପୋହଳା। ଖାଲି ପୋହଳା ନା, ଦେଶୀ ମାଛ। ପୁରା ଫ୍ରେଶ ଫ୍ରେଶ ନଦୀରେ ଧରା ହେଇଥିଲା। ନଦୀରେ ଧରା ହେଇଥିଲା, ପାଇଲୁ ତ କିଣିକି ଆଣିଲୁ, ବହୁତ ହି ଶସ୍ତା, 150 ଟଙ୍କାରେ କିଲେ। ଆଉ ଆମେ ଆଣିଲୁ ହାଫ୍ କିଲୋ, ଯେହେତୁ ଦୁଇ ଜଣ ହାଫ୍ କିଲୋ ଆଣିଲୁ ନା, 500। କାହ୍ନା ବି ଖୁସି ମାଛ ଖାଇବ ବୋଲିକି। ଆଉ ତା ସାଙ୍ଗ କିଟୁ ଆସିଛନ୍ତି। କଣ ପାଠ ପଢୁଛ? ହେଁ? କଣ ଯେ, ମୁଁ ସେତେ ଇଂଲିଶ ତ ଜାଣିନି। ମାଛ ଭାଜିବ କି ମୁଁ ଭାଜିବି? ଆମର ହେଇଛି ଚୁନା ମାଛ, ମାଛ ଭଜା ହବ, ରୋଷେଇ ହବ। ଖାଇବା ହବ। ଚାଲ, ମାଛ ଭାଜିବ ଏଥର। ତମେ କଢ଼େଇ ନାଇଁ ଛିଁ ପାରବ? ଛିଁ ପାରବ, ମୁଁ ଯେନ୍ତା ଛିଉଁଛେଁ। ସେ ଆଉ ଟିକେ ଭଲ ହେଇଥାନ୍ତା। ତମେ ନି ଖାଇବ? ଖାଇବା ଦରକାର ନାଇଁ। ମୁଇଁ ନିଜେ ପଇସା ଦେଇକରି ମୁଇଁ ନାଇଁ ଖାଇମି। ପଇସା ତମେ ଦେଇଛ, ପଇସା ମୁଇଁ ନି ଦେଇ। କେତେ ଟଙ୍କା ଦେଇଛ? 70 ଟଙ୍କା ଦେଇଛ, 5 ଟଙ୍କା ମୁଇଁ ଦେଇଛେ ନା? ଏତେ ଠକ, 70 ବର, 5 ବର ହେଲା। 5 ବର। 5 ବର। 5 ଟଙ୍କା ବି ଟଙ୍କା, ଆଉ 70 ଟଙ୍କା ବି ଟଙ୍କା ହେଲା। କାଏଁ ହେଲା? ମୁଇଁ ତ ପଇସା ଦେଇଛେ। ଟିକେ ଭାଜିଛି ତ ବୋଲେ ଟିକେ ଭଲ। କାଟା ଟିକେ ଭାଜିଛି? ତ ମାର୍ ଲାଗବାର କଣ୍ଡିସନ ଅଛି। ମାର୍ ଲାଗବାର କଣ୍ଡିସନ। ବାବୁ, ଭଲ ଲାଗଲା କି ନାଇଁ? ନିଜେ ରାନ୍ଧିଲେ ଏକା ଭଲ ଲାଗ୍ସି, ଆଉ ମୁଇଁ ରାନ୍ଧିଲେ ତ ଭଲ ନାଇଁ ଲାଗେ। ରାନ୍ଧି ଜାନିଛ, କେନ୍ତା ରାନ୍ଧି ଜାନିଛ? ସବୁକେ ତ ଖାଲି ରାନ୍ଧି। ଆଉ ଟିକେ ଭାଜିଥିଲେ ଟିକେ କଞ୍ଚା। ଏ ପାଗଲଟା ଗୁଟେ ମୁଇଁ ଦେଖସି ଯେ। ଆରେ, ତାରେ ଛାଡ଼ିଦେଲେ କେନ୍ତା ସେ ହେବା? ଭାଇନା ଗୁଟେ ଜିନିଷ ବୁଝି ରାନ୍ଧବାଟା ଗୁଟେ କେନ୍ତା ହେବା? ହଁ, କେନ୍ତା ହେଇଛେ କହିଦେ, ଭଲ ହେଇଛେ କି ନାଇଁ କହିଦେ। ହଁ, ଭଲ ଅଛି। ଭଲ ହେଇଛେ। ନେଇଛେ, 5 ଟଙ୍କା ନେଇଛେ, 70 କିଏ ନୁ ଆନଲା, ମୁଇଁ ବି ତ ଦେଇଛେ ନା। 5 ଟଙ୍କା ବି ପଇସା, 5 ଟଙ୍କା କି ପଇସା ନେଇଛେ। 5 ଟଙ୍କା ବି ପଇସା, ହଁ। ତ ଭଲ ନି ଲାଗବାର ବୋଲଛେ, ମୁଇଁ ତମକେ କାଁ ବୋଇଲି, ଜରା ରାନ୍ଧିଛ ବୋଇଲି। ତମେ ତ ସେ ଟିକେ କେ ଇଏ କରିକି ରାନ୍ଧବ। ସେ ପୁରା ଭାଜି ଦବ, ପୁରା କଡ଼କଡ଼ା କରି ଭାଜିବ, ଆଉ ତାପରେ ରାନ୍ଧବ। ଇଟା ପାଗଲଟା କା ସତେ, ବୁଦ୍ଧି ବୁବା ନାଇଁ ନ ବାବୁ। ନାଇଁ ନା, ବୁଦ୍ଧି ନାଇଁ ନା। ଏ ବାପା ନାଇଁ। ନାଇଁ ଭାଜି କା, ତମର ଆଁଖ୍ ନାଇଁ ଥେଇ ଭଲିଆ ଲାଗୁଛି। ଭାଜିନି ପରେ, ଏଁ? ମୁଇଁ ତ କହୁଛେଁ, ଯ ଏବେ ବି ଗ୍ୟାସ୍ ଅନ୍ କର ଆରୁ ରାନ୍ଧ ତମେ। ନିଜେ ରାନ୍ଧି କରି ଖାଇବ। ହେଁ? ନିଜେ ରାନ୍ଧି କରି ଖାଇବ। ହଁ, ନିଜେ ରାନ୍ଧସି ତ। ହଁ, ତମେ ରାନ୍ଧ ଏଥର, ମୁଇଁ ନି ରାନ୍ଧେ କିଛି। ଯେ ଭଲସେ ରାନ୍ଧଲେ ବି ନି ଭଲ୍ ଲାଗବାରେ ବୋଲି ଦଉଛନ୍ ଯେ। ଏଇ ପୁରା ଗୁଟେ ତ ଭଲ୍ କୁକ୍ ଗୁଟେକେ ବିହା ହେଇଛୁ। ମୁଇଁ ତ ନିଜେ ରାନ୍ଧି ଯାଏସେ, କୁକ୍‌କେ କାଏଁ ବିହା ହେଇଯିମି? କୁକ୍ ବୋଇଲେ କାଏଁ ଜେନ୍ଟସ କୁକ୍‌କେ ବିହା ହେମି କେଁ? ଲେଡିଜକେ ବିହା ହେବ। ଲେଡିଜ? ଜେନ୍ଟସକେ କାଏଁ ବିହା ହେବ? କେନୁ ଖୋଜ୍ମି ବୁଆ? କେନୁ ଖୋଜ୍ବ? ଦୁନିଆରେ କେତେ ଲୋକ୍। ପୋଷ୍ଟର ଛାପି ଦିଅନ୍ତୁ। କାଁ ବୋଲିକରି? ଯେନ୍ ମତେ ବିହା ହେବ, ଭଲସେ ରାନ୍ଧି ଜାନଲା ଲୋକ୍, ଆସ ଆମ ଘରକେ। ମୁଇଁ ହ୍ୟାଣ୍ଡସମ୍ ଅଛେ ଭାଇ। ହ୍ୟାଣ୍ଡସମ୍। ହ୍ୟାଣ୍ଡସମ୍ ସାଙ୍ଗେ କାଁ ମତଲବ ଯେ? ମଣିଷ ତ ମଣିଷ। ହ୍ୟାଣ୍ଡସମ୍ ଥିଲେ ଯାଇ। କେନା, ଭଲ୍ ଲାଗୁଛେ କେ ମାଛ? ହଁ। ହେଁ? ନାଇଁ ଲାଗ୍ବା, ନାଇଁ ଲାଗ୍ବା ନାଇଁ କେଁ? ଟିକେ ଖାଇଲା, ଜିଭ୍ ଲମ୍ବୁଛେ। ବାବୁ, ଭଲ୍ ଲାଗଲା କି ନି? ମାଛ ଭଲ୍ ଲାଗଲା କି ନି? ନାଇଁ। ଭଲ୍ ନି ଲାଗି? ନି ଖାଇବୁ ହେନ୍ତା ହେଲେ ତୁଇ? ହେଁ? ହଁ। ହଁ, ତୁଇ ବି ନି ଖାଇବୁ କି ତୋର୍ ବାପା ବି ନି ଖାଇବେ। ଆମେ କାଣା ଖାଇବୁ ଏବେ? ହାପ। ହାପ, କେନ୍ତା ଆସି? ହାପ କାଁ ଅଲଗାଟା? ମାଛ ତ ଏକା। ଚଲ, ଭାତ ଖିଚୁ। ଆଉ ଥରେ ଦିଅ, ଆଉ ଥରେ ଫାଇନାଲ ଟେଷ୍ଟ କର୍ମା। ଫାଇନାଲ ଭଲ୍ ନି ଲାଗ୍ବାର୍। ଭଲ୍ ହେଇଛେ ଗା, ମୁଇଁ ଖାଲି ମଜାକ୍ ଟିକେ କନି। ମଜାକ୍ କରୁଥିଲି, ମଜାକ୍। ନାଇଁ ଖାଇମୁ ଗା, ନାଇଁ ଗୁଟେ ଆର୍ ଖାଇମୁ କେ, ହେଇଛେ ପଇସା ଦେଇକରି, ପଇସା ଦେଇଛେ ପରେ ମୁଇଁ। ସବୁଦିନ ହେନ୍ତା ବୋଲସନ୍, ଯେନ୍ଟା ରାନ୍ଧଲେ ବି ଭଲ୍ ଲାଗୁଥିଲେ ବି ଭଲ୍ ନି ଲାଗ୍ବାର୍। 5 ଟଙ୍କା ହଉ କି 10 ଟଙ୍କା ହଉ, ପଇସା ତ ଦେଇଛେ ନା। ମୁଲକି ହସ ହସି ଦେଲେ ମନ ଛନ ଛନ। ମୁଇଁ ଆକ୍ଚୁଆଲି ଶିଖିଥିଲେ ସିଙ୍ଗର ଗୁଟେ ହେଇଥିତି ଯେ। ସିଙ୍ଗର। ଯ, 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 ବାଢ଼, ବାଢ଼। 9:30 ହେଇଗଲାନ, ଖାଇଦମା ଟିକେ। ଚଲ। ମାଛ ନି ଦିଏ ବାକି କହି। ଆଉ କାଁଟା ସେ ଖାଇମୁ? ନୁନ୍ ଧରିକିନା ଖାଇବ। ନୁନ୍ ଧରିକରି, ନୁନ୍ ଭାତ, ଭାତ। ମାଛ ତ ଭଲ୍ ନି ଲାଗବାର୍ ତୁମକେ ବାପୁକେ, କିଛି ଦିଆ। ହଁ, ଆଉ ପଇସା ଫିରା ହେବା ମୋଟା। କାର୍ ପଇସା? 5 ଟଙ୍କା ଗୁଟେ ତ? ହଁ। 5 ଟଙ୍କା ଦେଇଦେମି ଦେଖୁ ଥର। ହଉ, ଠିକ୍ ଅଛି। ଦେଇ ନାଇଁ ଦେଇଛେ। 5 ଟଙ୍କା କାଟି ଦେଇଛେ। ଇ ଜିନିଷ୍ ପତର୍ ଯେନ୍ ପଡ଼ିଛେ ସବୁ, ଇଟା ସବୁ ଥୁଇମି ବି ମୁଇଁ। ଆଉ କିଏ ଖାଇବାର୍ ଲାଗି ବି ଦେମି ମୁଇଁ। ଆର୍ କିଏ ଖୁଲିକିନା ବି ମେଜମି ମୁଇଁ, 12 ବଜେ ବି ଶୁଇମି ମୁଇଁ, ଆର୍ ସକାଲୁ ଫେର୍ ଉଠମି। ହେ ଗଲା ନାଇଁ, ହେନେ ଦେଖ, ଦେଖ, ଲାଟ୍ରିନ୍ ଭିତରକେ ନାଇଁ ଯାଇକରି, ହେନେ ମୁତୁଛେ। ଆରେ। ଜ୍ଞାନ। ଆ, ଆ, ବାଡ଼ିରେ ମାର। ଆ। ହଉ, ଯ, ବାଡ଼ ଖାଇମା, ଚାଲ। ଚାଲ, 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 ଖାଇଯିମା। ଆମେ ଖାଇସାରିଲୁ। ଆଜିର ବ୍ଲଗକୁ ଏଇଠି ଏଣ୍ଡ କରିବୁ। ରହୁଛୁ, ବାଏ ବାଏ, ଜୟ ଜଗନ୍ନାଥ।